安迪，我睡觉不低了，陪陪阿爸在屋里熬了，怎么熬都没给啊？老王没来哦。哦，你老公在干嘛？你有阿妹陪他的啥酒？陪嘛嘞？我不陪他，我陪你，你爹娘陪谁啊？你干嘛？ 安迪，安迪，你最近呢？那天你弟他落车来吧？他跑那么远来说，安迪弟也啦。哈哈哈哈哈哈！我是要来那么你怎么呢？你过年八天你来干嘛？啊？哎，啥叫的我飞？ 哥，老李，老李，老李，老哥，老哥，老李，真的要哭没吧，老哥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 。
ကြာရာရင်းနှီးမိချလိုက်တာဟဲ့အလောက်တောင်ချင်းနေဆိုရလားအဖြစ်ဆိုလိုက်တာသူရဲ့လောဘဒေါသမောဟတွေဟာသူ့ကိုပြန်တက်လိုက်တာသူ့သမီးကိုမာသမီးရဲ့ဆိုတဲ့စိတ်မမနာကြီးတဲ့သူ့လူမိန်းမတယောက်ကစေချာ သူမထိနိုင်လို့ဒီလိုရဖြစ်ကုန်တာအခုဆိုရင်သူကဘဒုကိုမှမမှတ်မိတော့စင်ဒီဆိုတဲ့နာမည်တစ်ခုကလွင်ဘဒုကိုမှလည်းမသိတော့ဘဒုကြောင့်မှလည်းသူမပြောတော့ဆရာဝန်နေရတော့အကောင်ဆုံးဖြစ်အောင်ကုသပေးနေတယ်လို့ပြောတာ ကိုကိုအေးဒီကောက်ပြမယ်ပစ္စည်းရလေတကယ်လုံးဝရှယ်ရင်နော်အင်းဇီရတော့ရင်းတကောက်ကတက်ကိုပိုရမှဖြစ်မှာနော်အာဘယ်ဖြစ်မလဲတကောက်ကတကောက်တက်တကောက်ကတက်နဲ့ပြီးတော့လေဒီပစ္စည်းတွေဟာကိုလေးကတဲ့စီကနေယူလာတာမဟုတ်ဘူးလေအင်းကြီးစီကယူလာကနေကဟာတက်စင်းနေပြီမိမိနေတာလေဟာကိုကိုကလည်းပစ္စည်းချင်းမှမတူတာ ပြီးတော့အင်ဂျင်ရောက်လာတဲ့ဧည့်သည်တွေကအများကြီးပဲနော်ကဲပါဒီတစ်ခေါက်ကိစ္စပြီးတော့လို့ရှင်တော့ကိုရင်းနဲ့ရဟန်နီမူထွက်ကြမယ်ဘယ်လိုလဲဟန်နီမူမတော့ခင်ဟောင်းနဲ့ရင်လိုက်ခဲ့လိုက်ဟာဆိုင်တာကိုကျွန်တော်တို့ပစ္စည်းရဟန်နီမူတို့တာဘာမှမဆိုင်ပါဘူးမင်းတို့ကိုပစ္စည်းလက်ဝဲထားရှိမှုခြံပြူးရောင်းချမှုနဲ့ဖမ်းလိုက်ပြီ ใช่โดนแล้วได้ไข่ไข่ผมเสียด่าจนไม่รู้สิว่าใช่มั้ยสักครั้งก็ไม่รู้ว่าผมคืออะไรตะนี่ก็พี่ที่อยู่ใต้ไหนป่ะอ๋อถ้าสุดดอเท่าเลยอ่ะลงออกเสิกหลุดตัวอยู่หมดแล้วอืมกินยิงเปล่าอ่ะรอบดุโหมามันไม่รอดาแหละเส้นนี้ดันเมดิโอไปตะฉิ่งต้องขอนี่ล่ะอะคูยินสั่นยาได้อมุฤาแล้วเนี่ยรอ ဘဝရရလဲနော်အရင်ကစင်းနေကိုအမြင်ကက်ခဲ့တဲ့ဆိုပေမဲ့အခုသူ့အမေကိုယ်တိုင်ကသူ့ကိုလူမားပြီးတတ်တဲ့အဖြစ်ဆုံးမျိုးတော့မကြုံစီချင်တာတော့အမှန်ပဲဒီသာဒီသာရဲနေနေတို့ကြင်ကိုလေဘာကိစ္စရှိလို့လဲမင်းကိုမျိုးကိုတိပါလေဘာမှညင်းကိုကြိုးစားမလို့ဦးစစ်အောင်နဲ့တင်းချင်းကို มูยิเสวายาวมาพอกข้างหมดเนี่ยเอาพานาไปอารมณ์โหฉกไก่ค่ะเมนสู่ล่ะเลยตรุเผาะแจ่ไปเลยค่ะถ้าจังเมนตาตะจีพ้านค่ะใช่ๆกูตะกู้กูก็ม้าเลยเนาะใช่ๆเจ้าตังเงินเนี่ยไอ้หลูนี้หมดมูยายตัวสีวายตะมาอ่ะกูป้ายใหญ่เลยอันไหนหลบไปเลยใช่ตะกู้กูก็ม้าเลยไปใช่ๆเฮ้ยโจ๋พี่บาไปบอกนี่ล่ะเลยใช่มูหนอใช่ตะกู้ก็ตะเกม้าเลยไปใช่ๆไอ้หลูหมดบอกใช่ตะกู้ก็ล้วนเลยใช่ๆโจ๋ ว่าไม่เอาเล่นท่าล่ะใช่จะเอาพันยืนพันเลยอ่ะเฮียดีละเฮียงาไอ้เฉ็ดซงตะเงินเจ้างาบัวอ่ะแม่งเล่นท่าแกไม่ได้ตางาคว่ำลง